कुआ नाही बोला नाही बापा बरोबर चली आसिलु कोण पाई ताळ पंचम काय पाव बगे सांगितली राजा विक्रम देखो से राजा वसो होने में विपरीत बात नहीं ना तू पैसा राजा वसो भरी से तो भगवान की क्या भरी है नहीं तू पैसा राजा वसो भरी तू एथिरो तू भगवान मते की बरोबर पूरी पड़ी मो धन मो सुना मो चौकी मो गेलु सुन मो कथि ए जानो तो गाड़ी लगी ए घर पर बहुत समस्या भीतर कली झगड़ा नहीं से आम भी कौन मंत्र मंत्र ही गला आमे घर को पड़ेगा सब समय नहीं पूछा पूछा के पूछा मु तो जीवे काहे के पछरे मत बुझी पाबे आज जो हम पछरे पड़ी तो आगे आगे पड़ी मो सुना ना चल यदि भलो न थी हाथ धरि घुसरी घुसरी लेकी मु जीवे ने तू कोन भलो मानी चल होई बड़ा जीवे अरे राजो तमरे पैसा मो घर बसी मो भोणी घुसरी घुसरी न तमे बाबा रे समाधान कर परिबो ना सडा नहीं परिबो की भूल का भूल हेला हेला जोदिन मोना हाथ संगाम मिलला पथरे सुंदर मिलला गला आधार कार्ड मोना रहिला तेणु मु बाड़ेबी मारिबी शासन करबी सब प्रकार अधिकार मोर अछि बाध्य कथाटा करू हे चल मु जीवे ने चारों संगे बाबू मो भूमी पर बात होने की साहस करती गलो तमे मु आज बुझिली तमे आज जाय काहे किछि कैछि परिना बड़ जोड़ा बुद्धि भरी कुकुर अरे निजे समाधान करो ना मत छाड़ ना ये एतिरे को ताला दो एटा प्लांटरे लागो यदि आपन भलो न जीवो जो ता खुली भी सकती जीवना नहीं हे तू बोल तो भाई लो सत्य वाक्य समाधान आवाज छाड़ी देती हेले आज हाथ उठे कोन हाथ छाड़ी देबी भूत हारिबो भूत आजी तो तो आज ही मोहम्मद ने ज्यादा मारी तो आज नहीं बाबा तो बच्चा हो गया संजा बाबा फला बाबा मां तो नहीं बात नहीं नहीं बाबा सीधा बिना नहीं बाबा कैसा कुछ करने को तुम से ले जो ए भाग सुन ए राजा को काम बाजू को काम तो नहीं बाबा ए अमोनी तो हाथ कर दे जो हाथ तो बेटी के नहीं जा ए हाथ तो कर दी तो बेरा हो तो देखो ना अरे बेटा बेटी आमे थाना जीवा चल बाबा तू भी तो स्वामी आरे साथी रहू तू वो साड़ी ना मां काली काई को पछाड़ पड़ी एई तो एई बाहर के घर छाड़ी जाऊ एई ना थाना को जा भाई ना को हे लो थाना को जी की मोर साथी लोग को भाई की भलो काहे के नहीं वो पहुंच गए थाना को हमें मोरी सामने को भाई हाथ कर दो वो देखे तो चुप रही वो हमारे साथ नहीं चल भाई पता कृष्णा तो बोला सुना कृष्णा तो विद्यारण से दिया आज गोटी पद साड़ी को पकई दो एठी कोई कोई के मारवा ना मारे एठी मोमो नहीं से नहीं तुम्हें कौन बोलता है आइबो चिंता को तोहर संख्या करी दिबो मथर सिंदूर ले दिबो और कोन विधवा भाई के तकरी बोलछि मानियो ना विवाहित लांडाई भाई अपेक्षा स्वामी गुरुत्वपूर्ण जमर लाग सर कोन थाउता खाना दिबो एथिबो ओली जाय ना बोलेबो मन मन खाना दिबो ना खाना दिबो पापा तू तो सासुर फेरी में बड़ी निष्ठा नहीं करती मैं डाका आत्महत्या को से दो मत के अरे तू तो की कैसे बोल पापा तू चुप नहीं रहे राय को फलता के है साथ में बैठ गई अरे वो के भी तो हमारे को सदा नहीं पड़ती थी क्राइम कोई तो वालों का पर वो स्वामी बहुत से संख्या राखी जीवो मम्मा तेरे सिंगल लिखी जीवो वो देख तो ये केवल चुप रहे बिना रूपा
ସହି ପାରିବିନି ମୁଁ। ଏଇଠି କେତେ କଥା କହୁଥିଲୁ ଏବେ କଣ ହେଲା? ଆରେ ତୋରି ପାଇଁ ମୁଁ ତାଙ୍କ ଉପରେ ହାତ ଉଠେଇଲି। ତୁ ଆମ ପାଇଁ ଯାହା କରୁଛୁ ନା ତୋ କଥା ରଖିଲେ ଆମେ ଅପରାଧୀ ହେଇଛୁ। ହଁ ଆମେ ଚୁପ୍ ହେଇଛୁ। এই সাଙ୍ଗে সাଙ୍ଗে বদলি গেল ভাইটা নিজর হলানি এই স্বামীটা নিজর হইগলা କେମିତି ନିଜର ହେବେନି ବାପା? ସବୁ ସ୍ତ୍ରୀମାନେ ଚାହାନ୍ତି ସ୍ୱାମୀ ବଞ୍ଚି ଥାଉ ଥାଉ ସେ ଅଳି ସୁଲକ୍ଷଣୀ ମୋ ଛାଡ଼ିକୁ ଯିବ, ଅହିଡ଼େ ଗୁଣା ବାଜୁଥିବ, ରାମ ନାମ ସତ୍ୟ ହେ ହରି ନାମ ସତ୍ୟ ହେ ସବୁ ଥିବ। ଆଉ ନାଲି ଟଙ୍କା ନାଲି ପାଠ ପିନ୍ଧି ମୁଁ କୋକେଇ ଉପରେ ଶୋଇଥିବି, କୋକେଇ ଆଗେ ଆଗେ ଚାଲିଥିବି ମୋ ସ୍ୱାମୀ। ତମେ ଠାକୁରଙ୍କୁ ଡାକ ବାପା, ଯେମିତି ରାସ ଆଗରୁ ମୋର ମରଣ ହେଇଯାଉ। ଆଜି ତ ମୋ ସ୍ୱାମୀଙ୍କ ପାଇଁ ମୁଁ ଏତିକି କରିଛି, ଦରକାର ପଡ଼ିଲେ ମୋ ସ୍ୱାମୀଙ୍କ ପାଇଁ ମୁଁ ଜୀବନ ଦେଇଦେବି। তাহলে মো ফরাসি নাটক করছো কাকি কাই মো ঘর নাটক করছো না তো ছড়ি মো পুয়া হাত নবাজি মো পুয়া ছাতিয়ে বাজি হাত মো পুয়া ধরি পাই থাকি বাবা কাম করো বাবা যা করছে তো মোহ দেখিব কথা হাই ବାବା ମୋତେ ବାହାର କରିଦିଅ, ମୁଁ ତମ ସମ୍ପତ୍ତିକୁ ନେଇକି ବଞ୍ଚିପାରିବି ପାରିବି। এই তো বলে সাক্ষর ঝিও বঞ্চিবাকে মরিব সে কথা মো কই পারি আজ এঠো আমার সম্পর্ক বদলি গলা মো তো বাবা মো কি তু মো ঝিও মো আজ কামে তো পাই মরি গল আজ কি পারিব আমো ভাইকে পিতা পানি পাই দেব না କେମିତି କୁହନି ବାପା, ମୋତେ ଏତେ ବଡ଼ ଶାସ୍ତି ଦିଅନି ତମେ ବାପା। ঘরে বসে পানি আঁকি হবে বাবা বরং ঠাকুরଙ୍କୁ ଡାକ ବାପା, ତମର এই ସ୍ୱାର୍ଥପର ଜୀବନ ଯେମିତି ମରଣ ହେଇଯାଉ। ও বংশ মরি গেল পাখে কোপে মরি মরি কাই মরিব তো পাইরা রাজ মো পুয়া হাতরা কাটি দেলা কাই মরিব এই না জমা করু তো মোহ চাইবে মতে ঘোড়া লাগুছি হ্যাঁ କଣ କହିଲ ବାପା? ମୋ ମୁହଁ ଚାହିଁବାକୁ ତମକୁ ଘୃଣା ଲାଗୁଛି? ତମେ ଦିନେ ମୋତେ ପ୍ରଶଂସାରେ ପତି ପକାଉଥିଲ ବାପା, କହୁଥିଲ ତୃଷ୍ଣା ତୁ ମୋ ଘରର ଲକ୍ଷ୍ମୀ। ସକାଳୁ ଉଠି ତୋ ମୁହଁ ଚାହିଁଦେଲେ ମୋତେ ଲକ୍ଷ୍ମୀ ଠାକୁରାଣୀ ତୋ ମୁହଁ ଚାହିଁଲା ପରି ଲାଗେ। ଆଜି ସେଇ ଝିଅର ମୁହଁ ଚାହିଁବାକୁ ତମକୁ ଘୃଣା ଲାଗୁଛି ବାପା? ହଁ, ଘୃଣା ଲାଗିବନି ବା କେମିତି? ମୁଁ ପରା ତମକୁ ମଦ ପିଇବାକୁ ଟଙ୍କା ଦଉନି। এই কাই মতে বিরক্ত করুছো মো কথা ঘোড়া করে শুনে তোর ঘর বাহার ছিল না ନାଇଁ ବାପା, তাও তো ঘর বাহার যাও ତମେ ସେମିତି ଖରାପ ତମେ ପରା ମୋ ପାଇଁ କଥା କୁହା ଠାକୁର। ତମେ କହିଲନି ବୋଲି ମୁଁ ଚାଲିଯିବି ବାପା, କିନ୍ତୁ ଗୋଟାଏ କଥା ମନେ ରଖିବ ବାପା, ମୁଁ ଯଦି କେବେ ମରିଯାଏ ମୋ ମଲାକୁ ତମେ ଦେଖିବାକୁ ଚାହଁ କି ନ ଚାହଁ ଏଇଠି ରହି ମୋ ପାଇଁ ଦିନ ବାଲୁ ଗୋଡ଼େଇ ଦେବ ବାପା, তোমাকে বাজে কথা শুনে থাকো মো বাড়ার সময় নাই মা বাবা তো ঘর মধ্যে তুমি কোয়া জীবন তো ভাইকে মেডিকেল যাচ্ছে না তো বাবা তো তাই না কি কাকু এই তো বাবা মো মেলি ঝিও সামর ঝিও অলিয়লি ঝিও তা বয়স মো বাহাদুর তোমাকে চিন্তা লাগুছি কথা তো চিন্তা পারিবনি কি হ্যাঁ বাবা মনে কলে মেডিকেল হাতে হাত সিলাই করে তারপর সব কথা মা মা ইসমান সামর তাকে এই যে গোষ্ঠী সঞ্চালন করার সুবিধা হবে ତମେ ସିନା ମୋତେ ଏଠୁ ବାହାର କରିଦେଲ, ମୁଁ ତମର କେହି କିଛି ନ କହି ଘରୁ ମୋତେ ତମେଇଦେଲ। ହେଲେ ତମେ ବୁଝିପାରିଲନି ବାପା, ମୁଁ କାହିଁକି ଚୁପ୍ ରହିବାକୁ କହିଲି? ଦିନ ଆସିବ ବାପା, ତମେ ସବୁ କିଛି ବୁଝିପାରିବ। ଆଉ ସେଦିନ ଝିଅ ତଳେ ତମେ ପାଗଳ ହେଇ ବୁଲିବ। ସବୁଠାରୁ ବେଶୀ ଝିଅ ମୋ ତମେ ବାପା, ତମେ ମୋତେ ଛାଡ଼ିବ। ଆଉ କାଲିରେ କଣ ହବ ସତରଟା ଚାଲିଗଲାଣି ଛାଡ଼ ସେ ଘର କବାଟ ତମେ ସବୁଦିନ ପାଇଁ ବନ୍ଦ ହେଇଗଲା ଇଏ ରହିବୁ କୋଉଠି ଖାଇବୁ କଣ ମୋ ମୁହଁ ଟିକେ ଅନା କଣ ହେଲା ତ ଦିଅ ଚାହୁଁଛୁ ମୁଁ ସିଆ ଚାହୁଁଥିଲି ଏଇ ରାଜ, ତମକୁ ଛାଡ଼ି ମୁଁ କୁଆଡ଼େ ଯିବି? ତମେ ତମ ଅତୀତ ବର୍ତ୍ତମାନ ଭବିଷ୍ୟତ ସବୁ କିଛି ଗାଡ଼ିରେ ବସି ବସି ବୋଲ ଲାଗିଲେ ତ ଆସିବାକୁ ବାଧ୍ୟ। আরে এসি অন করে দিলাম নলে জোমাটোর পিজা অর্ডার করে দিলাম অসুবিধা করে দিলাম
ଆକ୍ଚୁଆଲି ଏଇଟା ଆସିଲେ ଘଟଣା ଭିତରେ ଫସିକି ମୁଁ ଭୁଲି ଏମିତି ଭୁଲିଗଲି ଆମ ସଂସାର ନଈରେ ଜୀବନ ଡଙ୍ଗାଟା ଝଡ଼ର ସମ୍ମୁଖୀନ ହବନି। ହଁ ଏଇ ଯେମିତି ମ୍ୟାଡାମଙ୍କ ଜୀବନ ଡଙ୍ଗା ମଝି ନଈରେ ଝଡ଼ର ସମ୍ମୁଖୀନ ହେଇଗଲା। ସମ୍ମୁଖୀନ ଟୋଟାଲ ପରା ମଙ୍ଗ ତଳ ମୁହାଁକି ପଡ଼ିଗଲା ଗଲା। ଆଚ୍ଛା କୃଷ୍ଣା ଶନି ତମ ଘର ଦେଖି ଆଶ୍ଚର୍ଯ୍ୟ ହଉଛୁ? ନା ନା ଆଶ୍ଚର୍ଯ୍ୟ ହବାର କିଛି ନାହିଁ। ଶନିର ମୋର ସମ୍ପର୍କ ହାରାହାରି କରୋନା ଆଗରୁ। ହଁ ଏମିତି କି ଶନି ଛାତିରେ ରାଜ ଛାତିରେ ଶନି। ମୁଁ ଯଦି ରାଜକୁ ବାହାବାକୁ ପ୍ରପୋଜ କରିଥାନ୍ତି ଆମ ଘର ଷ୍ଟାଣ୍ଡାର୍ଡ ଯାହା ବିକ୍ରମ ଦେବ କେବେ ବି ପ୍ରସ୍ତାବକୁ ଗ୍ରହଣ କରିନଥାନ୍ତି। ମୁଣ୍ଡ ଖରାପ ନା କଣ? ଏକ ଯାବନା ଦେଖିଛ ସେ ତାରରେ କେମିତି ଶୁଖୁଆ ଟଙ୍କା ହେଇଛି ସେମିତି ଟାଙ୍ଗି ଦେଇଥାନ୍ତେ ସଫା। ସେଇଥିପାଇଁ ସଦର ଭୁଲି ଝରକା ଭାଙ୍ଗି ଘର ଭିତରକୁ ପଶି ଆସିଲା। ଏବେ ରାଜ କେବଳ ମୋର। ମୋର କହିଲୁ ସ୍ୱାମୀ ମୋର କହିଲୁ ରାଜ ଏବେ ହେଇପାରନ୍ତି ତୋର କିନ୍ତୁ କାଲି କେବେ ତୋର ଲାଗିନଥିବ। ତୁ ତୋ ରୂପରଙ୍ଗର ଲୋଭ ଦେଖେଇ ରାଜକୁ ନିଜର କରିଛୁ। ଦିନ ଆସିବ ସେ ରୂପରଙ୍ଗ ଦିନେ ତୋର ଫିକା କରିଯିବ। ଯୌବନ ହଜିଯିବ ଆଉ ରୂପରଙ୍ଗ ଫିକା କରିବନି। ଏଇ ରାଜ ଦିନେ ତୋତେ ଗୋଡ଼ରେ ଧକ୍କା ମାରି ବର୍ବାଦ କରିଦେବେ। ମୋ କଥା ସରି ହଁ କଣ? ଆଚ୍ଛା କଣ କହୁଥିଲୁ ତୁ? ତୁ ଝରକା ଦେଇ ପଶି ଆସିଛ? ହଁ ଆଚ୍ଛା ଜାଣିଛୁ ଝରକା ଦେଇ କୋଉମାନେ ଆସନ୍ତି? କେବଳ ବେଡ୍ ପାର୍ଟନର ଆଉ ସମାନ ତତେ ଆସେ ସ୍ତ୍ରୀ ମାନେ ଘରର ବୋହୂ। ତୋ ପରିଚୟ ହେଲା ତୁ ଗୋଟେ ବେଡ୍ ପାର୍ଟନର। ବେଡ୍ ପାର୍ଟନର ମାନଙ୍କୁ ଗୋଟିଏ ବେଡ୍ ଭଲ ଲାଗେନି। ହଜାର ବେଡ୍ରେ ଶୋଇବା ତାଙ୍କର ଜନ୍ମ। କୃଷ୍ଣ ମୁହଁରେ ଲଗାମ ଦେଇ କହୁଛି ତା ନହେଲେ କୋଉଦିନ ହାତଟା ତଳକୁ ଉଠିଯିବ। ଜାଣେ ସେ କଥା ବି ମୁଁ ଜାଣେ କିନ୍ତୁ ମନେ ରଖ ଯୋଉଦିନ ମୋ ହାତ ମୋ ଉପରକୁ ଉଠିବ ନା ସେଇଦିନ ଏ ରାଜର ଛାଇ ଦେଖିବାକୁ ତୁ ଡରିବୁ। କାହିଁକି ନା ବେଡ୍ ପାର୍ଟନର ମାରର ଓଜନ ଠାରୁ ସ୍ତ୍ରୀର ମାରର ଓଜନ ଢେର ବେଶୀ। ଅପେକ୍ଷା କର ମୋ ହାତ ତୋ ଉପରକୁ କୋଉଦିନ ଉଠୁଛି। ମାଇଣ୍ଡ ସେଠି ଠିଆ ହେଇଥିଲା କାହିଁକି? ଜୀବନ ବହୁତ କାମ ସିଏ ହଳଦିଆ ଶାଢୀ ପିନ୍ଧି ଯୋଉ ଫଁ ଫଁ ହଉଛି ମା ବଗଳାମୁଖୀ ଭଳିଆ ତମେ ତା ପଛରେ କାହିଁକି ହାଇକା ଦୌଡ଼ି ଯାଉଛ? ଲବ କୃଷ୍ଣରେ କେମିତି ଦେବ ଦି ଜଣଙ୍କ ସବୁ ଛାଡି କୃଷ୍ଣଙ୍କର ଦିନ ମୁଁ କଣ ଜାଣିନି ଏ କୃଷ୍ଣ କଥାରେ ମୁଁ ଭାଙ୍ଗି ପଡିବି। ହେ ଯାଉନ ଶାଢୀ କାନ୍ଦିବ ଆଉ ଏ କୃଷ୍ଣ ବି କାନ୍ଦିବ। କାନ୍ଦିଲା ଏ ଶନି ଭାଗ୍ୟଙ୍କ ଖାଲି ହସ। ଏ ଚଲ ନା କଣ ଆମେ ଲାଇଫକୁ ମନ ଭରି ଏନ୍ଜୟ କରିବା। ଆଚ୍ଛା ନାଚିବା